ܒܫܠܡܐ ܡܪܢܝܐ ܫܪܚ ܠܗ ܚܘܪܙܐ ܕܫܒܘܥܐ ܡܢ ܗܕܪܡ. ܐܕܝܘܡ ܗܕܝܪܐ ܝܘܚ ܠܐܟܐ ܓܘ ܥܘܡܪܐ ܕܡܪܝ ܢܪܣܝ ܩܐ ܗܕܪܬܐ ܕܐܗܐ ܥܕܥܐܕܐ ܐܘܢ ܕܝܠܗ ܬܫܝܥܝܐ. ܬܝܡܘܢ ܕܚܙܚ ܡܘ ܝܠܗ ܐܢܝ ܚܒܝܫܬ̈ܐ. ܦܝܫ ܠܗ ܡܘܩܝܡܐ ܣܥܬܐ ܕܥܘܡܪܐ ܕܡܪܝ ܢܪܣܝ ܠܙܘܝܚܐ ܕܥܕܥܐܕܐ ܕܬܫܥܐ ܓܘ ܢܘܗܕܪܐ، ܒܗܕܪܬܐ ܕܐܦܣܩܘܦܐ ܡܪܝ ܐܙܕ، ܥܡ ܡܩܠܣ̈ܐ ܘܡܫܡܫܢ̈ܐ ܘܟܢܫܐ ܡܢ ܟܠܗ ܫܘܦܢ̈ܐ. ܫܘܪܝܐ ܕܐܗܐ ܙܘܝܚܐ ܝܗܘܐ ܒܨܠܘܬܐ ܡܪܢܝܬܐ ܘܡܩܪܒܬܐ ܕܡܡܠܠܐ ܡܢ ܓܒܐ ܕܚܘܪܝ ܦܝܠܝܦܘܣ ܕܘܝܕ، ܘܒܬܪ ܗܕܟ ܦܝܫ ܠܗ ܡܘܩܪܒܐ ܟܠܗ ܐܢܝ ܣܝܥܬ̈ܐ ܕܡܙܡܪ̈ܢܐ ܠܣܘܓܝܬ̈ܐ ܕܝܗܘܐ ܡܫܘܪܟܐ ܡܢ ܟܠܗ ܥܘܡܪ̈ܢܐ ܕܦܪ̈ܝܫܐ ܫܘܦܢ̈ܐ. ܘܒܬܪ ܗܕܟ ܦܝܫ ܠܗ ܦܬܝܚܐ ܠܫܘܩܐ ܕܥܘܕܪܢܐ، ܐܘܢ ܕܚܒܫ ܠܗ ܒܫܪܟܐ ܕܦܘܠܚܢܐ ܕܐܝܕܐ ܘܡܐܟܘܠܝܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܩܘܒܠܛܝܒܘܬܐ ܠܐܪܚܢ ܡܘܚܒܐ ܚܣܝܘܬܗ ܡܪܝ ܐܙܕ ܐܦܣܩܘܦܐ ܕܢܘܗܕܪܐ، ܘܐܚܘܢܘ̈ܬܢ ܟܗܢ̈ܐ، ܗܪ ܕܘܙܘܬܐ ܕܒܩܚ ܒܪܝܙܐ ܩܫܝܫܐ ܓܡܝܠ ܒܘܫ ܓܘܪܐ ܝܠܗ، ܘܩܫܝܫܐ ܝܘܣܦ، ܘܩܫܝܫܐ ܢܕܝܪ، ܘܩܫܝܫܐ ܫܐܘܠ، ܘܩܫܝܫܐ ܐܦܪܝܡ، ܘܩܫܝܫܐ ܣܡܝܪ. ܘܡܢ ܡܢܝܗܝ ܩܘܒܠܛܝܒܘܬܐ ܠܫܡܫ̈ܐ ܘܣܝܥܬܐ ܕܡܙܡܪ̈ܢܐ ܕܥܘܡܪ̈ܢܐ ܦܪ̈ܝܫܐ ܕܥܘܡܪܐ ܠܐܟܐ ܕܡܪܝ ܢܪܣܝ، ܥܘܡܪܐ ܕܡܪܬܝ ܡܪܝܡ، ܥܘܡܪܐ ܕܡܪܝ ܓܝܘܪܓܝܣ ܒܪܘܫܟܐ، ܘܥܘܡܪܐ ܕܡܪܝ ܩܘܪܝܩܘܣ ܦܝܪܘܙܐܘܐ، ܘܥܘܡܪܐ ܕܪܒܢ ܣܪܦܝܘܢ ܕܓܘܢܕܟܘܣܐ، ܘܥܘܡܪܐ ܕܡܪܝ ܐܝܬ ܐܠܗܐ. ܐܢܝ ܕܘܙܘܬܐ ܕܟܠ ܚܕ ܥܕܢܐ ܗܘܝ ܒܣܝܡ̈ܐ ܡܫܪܟܢ̈ܐ ܝܠܗ ܡܢܢ ܓܘ ܕܐܗܐ مهرجان ܕܥܒܕܚ ܠܗ. ܐܗܐ مهرجان ܝܢ ܥܕܥܐܕܐ ܕܕܘܟܪܢܐ ܕܡܪܝ ܢܪܣܝ ܘܡܪܝ ܐܦܪܝܡ ܪܒܐ، ܫܢܬܢܐܝܬ ܥܒܕܚ ܠܗ. ܐܝܐ ܝܠܗ ܫܢܬܐ ܕܬܫܥܐ ܕܥܒܕܚ ܠܗ ܐܚܢܝ ܐܘܐ ܥܕܥܐܕܐ. ܓܘܗ ܡܘܕܝ ܥܒܕܚ؟ ܓܘܗ ܝܠܗ ܣܝܥܬܐ ܕܡܙܡܪ̈ܢܐ ܦܪ̈ܝܫܐ ܐܝܟ ܕܝܠܗ ܝܕܝܥܐ، ܚܫܒܢ ܚܕ ܚܕ ܒܝܢܐ ܒܘܫ ܙܘܕܐ ܝܗܘܝ، ܚܕ ܚܕ ܒܝܢܐ ܒܘܫ ܟܡܝܐ ܝܗܘܝ، ܐܘܦ ܕܐܚܘܢܘ̈ܬܢ ܣܘܪ̈ܝܢܝܐ ܘܐܠܡܢܝܐ ܡܫܪܟܝ، ܐܝܢܐ ܐܗܐ ܫܢܬܐ ܕܐܠܡܢܝܐ ܐܦ ܐܢܝ ܕܠܐ ܚܕ ܙܘܝܚܐ ܠܐ ܡܨܐ ܠܗܝ. ܘܩܘܒܠܛܝܒܘܬܐ ܓܘܪܬܐ ܫܝ ܠܐܚܘܢܢ ܡܩܘܠܣܐ ܩܫܝܫܐ ܦܐܝܣ، ܗܘ ܕܐܦ ܗܘ ܝܕܥ ܠܗ ܡܫܘܪܟ ܠܗ، ܒܣ ܣܝܥܬܐ ܕܙܡܪ̈ܐ ܕܝܗ ܠܐ ܝܠܗ، ܗܘ ܡܫܪܟ ܘܫܡܫ̈ܐ ܕܝܗ ܡܫܘܪܟ ܠܗ ܡܢܢ ܠܐܟܐ. ܐܚܢܝ ܐܝܟ ܕܐܡܪܝ ܐܢܐ ܙܘܝܚܐ ܥܒܕܚ ܠܗ ܙܘܝܚܐ ܪܘܚܢܝܐ. ܝܠܗ ܙܡܪ̈ܝܬܐ ܕܪܘܚܐ ܕܙܡܪܚ ܠܗ ܠܐܝܩܪܐ ܕܐܢܐ ܬܪܝ ܡܠܦܢ̈ܐ ܪܒܐ. ܐܢܝ ܕܝܠܗܝ ܡܠܦܢ̈ܐ ܚܫܒܢ ܐܢܐ ܒܘܫ ܓܘܪ̈ܐ ܓܘ ܥܕܬܐ ܕܡܕܢܚܐ، ܕܝܗܘܐ ܐܢܝ ܒܕܪܐ ܕܚܡܫܐ، ܐܢ ܕܝܗܘܐ ܩܕܡܝܐ ܬܠܡܝ̈ܕܐ ܚܪܝܐ ܦܝܫ ܠܗܝ ܐܢܝ ܡܠܦܢ̈ܐ ܘܡܘܠܦ ܠܗܝ ܓܘ ܡܕܪܫܝܬܐ ܕܢܨܝܒܝܢ ܘܐܘܪܗܝ. ܘܐܢܝ ܕܐܢܐ ܬܠܬܐ ܝܘܡܢ̈ܐ ܒܘܬ ܕܢܝܢܘܝ̈ܐ ܕܚܙܝܬܘܢ ܠܗ ܐܟܐ ܕܚܙܝܐ ܠܘܟܘܢ ܬܠܬܐ ܝܘܡܢ̈ܐ ܨܠܘܬܐ ܟܠܝܗܝ ܡܐܡܪ̈ܐ ܕܐܢܝ ܝܠܗܝ ܘܟܠܝܗܝ ܗܦܟܝܬܐ ܐܝܬܠܗܝ، ܩܠܐ ܐܝܬܠܗܝ، ܡܕܪܫܐ ܐܝܬܠܗܝ، ܫܒܘܩ ܡܢ ܕܝܠܗܝ ܡܦܫܩܐ ܟܬܒܐ ܩܕܝܫܐ، ܕܝܠܗ ܡܦܫܩܐ ܠܗ ܢܘܗܪܐ ܕܟܬܒܐ ܩܕܝܫܐ، ܘܡܢܝܗܝ ܡܪܝ ܢܪܣܝ ܢܘܗܪܐ ܕܪܙܐ ܩܕܝܫܐ، ܢܘܗܪܐ ܕܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ. ܦܐܝܬܠܗ ܐܝܩܪܐ ܕܘܙܘܬܐ ܗܕܟܐ ܙܘܝܚܐ ܕܡܬܒܚ ܠܗ ܠܕܐܢܐ ܡܠܦܢ̈ܢ ܪܒܐ. ܘܐܘܦ ܕܘܙܘܬܐ ܐܚܢܝ ܓܘ ܥܘܡܪܐ ܐܝܬܠܢ نشاطات ܐܚܪ̈ܢܐ ܕܥܒܕܚ ܠܗܝ ܦܪܝܫܐܝܬ خلال ܕܗܘ ܡܬܚܐ ܕ15 ܫܢ̈ܐ ܠܐܟܐ. ܐܢܐ ܗܘܝܢ ܩܫܐ ܓܘ ܕܐܘܐ ܥܘܡܪܐ ܩܕܡܝܐ ܕܐܬܐ ܠܢ ܠܐܟܐ، ܩܕܡܝܐ ܡܘܪܝܙ ܠܢ ܣܝܥܬܐ ܕܡܠܦܢ̈ܐ. ܐܝܬܠܢ ܣܝܥܬܐ ܕܡܠܦܢ̈ܐ ܠܐܟܐ ܕܡܠܦܝ ܝܘܠܦܢܐ ܡܫܝܚܝܐ، ܘܕܡܠܦܝ ܠܐܟܐ ܠܫܢܐ ܘܡܠܦܝ ܩܢܘܢ̈ܐ ܘܡܠܦܝ ܠܐܟܐ ܩܠܐ، ܡܠܦܝ ܠܐܟܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܫܒܘܩ ܡܢ ܕܐܝܬܠܢ 250 ܐܣܟܘܠܝ̈ܐ تقريبا ܫܢܬܢܐܝܬ ܕܐܬܝ ܠܐܟܐ ܟܠ ܩܝܛܐ ܕܡܩܪܚ ܠܗܝ ܘܟܠ ܥܪܘܒܬܐ ܕܐܚܢܝ ܡܩܪܚ ܠܗܝ. ܘܡܢ ܡܢܝܗܝ ܐܝܬܠܢ ܣܝܥܬܐ ܕܥܘܡܪܐ، ܐܝ ܕܝܠܗ ܡܕܒܪܢܬܐ ܠܐܟܐ ܕܥܘܡܪܐ، ܘܐܝܬܠܢ ܣܝܥܬܐ ܕܒܟܬܬ̈ܐ ܐܦ ܐܢܝ ܕܝܠܗ ܠܐܟܐ ܡܪܝܙܢ̈ܐ ܓܘ ܥܘܡܪܐ ܐܦ ܐܢܝ ܠܐܟܐ. ܘܐܕܝܐ خلال ܕܐܢܐ ܬܠܬ ܫܢ̈ܐ ܐܪܒܥ ܫܢ̈ܐ ܡܫܘܟܠ ܠܢ ܝܢ ܡܘܪܝܙ ܠܢ ܣܝܥܬܐ ܕܥܠܝܡ̈ܐ ܘܥܠܝܡܬ̈ܐ ܕܝܠܗ ܙܘܕܐ ܡܢ 100 ܦܪ̈ܨܘܦܐ، ܐܘܦ ܐܢܝ ܕܥܒܕܝ نشاطات ܦܪ̈ܝܫܐ ܦܪ̈ܝܫܐ ܟܠ ܝܪܚܐ ܚܕ ܙܘܝܚܐ ܝܢ ܬܪܝ ܙܘܝܚ̈ܐ ܕܥܒܕܝ ܠܗܝ. ܦܐ ܐܢܐ ܫܘܫܛ̈ܐ ܐܚܢܝ ܥܒܕܚ ܠܗܝ ܠܐܟܐ ܓܘ ܥܘܡܪܐ. ܦܐ ܒܚܘܬܡܐ ܠܐ ܒܥܝܢ ܕܙܘܕܐ ܕܡܪܝܚܢ، ܐܝܬܠܢ ܣܝܥܬܐ ܕܙܡܪ̈ܐ ܠܐܟܐ ܕܐܕܝ ܐܢܝ ܡܫܪܟܝ ܠܐܟܐ ܕܙܡܪܝ. ܩܘܒܠܛܝܒܘܬܐ ܓܘܪܬܐ ܠܟܠܘܟܘܢ ܕܝܬܘܢ ܡܫܘܬܦܐ ܠܐܟܐ، ܓܘܪ̈ܐ، ܒܟܬܬ̈ܐ، ܐܢܫ̈ܐ ܐܚܪ̈ܢܐ ܟܠܝܗܝ ܕܝܠܗ ܐܬܝܐ ܠܐܟܐ، ܩܕ ܝܗܒܚ مجال ܘܦܘܪܣܐ ܠܐܢܐ ܣܝܥܬܐ ܕܡܙܡܪ̈ܢܐ ܕܐܕܝ ܙܡܪܝ ܠܢ ܠܐܟܐ ܙܡܪ̈ܝܬܐ ܕܪܘܚܐ ܘܫܡܥܚ ܠܗܝ. ܘܡܢ ܒܬܪ ܗܕܟ، ܒܬܪ ܕܦܪܩܐ ܡܐܟܐ، ܒܨܠܚ ܐܝܬܠܢ ܫܘܩܐ ܕܥܘܕܪܢܐ. ܦܐ ܗܘ ܫܘܩܐ ܕܥܘܕܪܢܐ ܫܢܬܢܐܝܬ ܐܦ ܗܘ ܥܒܕܚ ܠܗ ܡܢ ܕܗܘ ܙܘܝܚܐ. ܫܢ̈ܐ ܐܚܪ̈ܢܐ ܕܘܙܘܬܐ، ܙܘܙ̈ܐ ܕܗܘ، ܐܢ ܫܘܩܐ ܕܥܘܕܪܢܐ، ܟܐ ܫܩܠܚ ܗܘܐ ܠܗܝ، ܝܗܒܚ ܗܘܐ ܠܗܝ ܩܐ ܕܐܢ ܐܢܫ̈ܐ ܕܝܠܗ ܡܣܟܢ̈ܐ ܘܦܩܝܪ̈ܐ. ܦܐ ܐܫܢܬܐ ܥܒܝܕܐ ܠܢ، ܛܠܒ ܡܢܝ ܗܪ ܐܢ ܦܪ̈ܨܘܦܐ ܒܓܢܗ ܕܝܠܗ ܐܬܝܐ ܠܐܟܐ، ܐܢܝ ܕܝܠܗ ܥܒܕܐ ܟܠ ܚܕ ܚܕ ܡܢܕܝ، ܟܠ ܚܕ ܡܢܝܗܝ ܐܝܬܠܗ ܚܕ ܡܘܗܒܬܐ ܕܥܒܕ ܠܗ، ܗܘܠ ܥܒܕܐ ܠܗ، ܐܢ ܙܘܙ̈ܐ ܕܐܕܝ ܠܗ ܗܪ ܩܐ ܕܗܘ ܝܠܗ. ܐܫܢܬܐ ܩܡ ܝܗܒܚ ܠܗ ܗܪ ܩܐ ܕܐܢܝ ܒܓܢܝܗܝ، ܠܐܝܩܪܐ ܕܝܗܝ ܘܩܐ ܕܐܢܝ تشجيع، ܐܝܟ ܕܐܡܪܝ ܒܥܪܒܝ تشجيع ܐܠܝܗܝ، ܩܐ ܕܐܢܝ ܫܢܬܢܐܝܬ ܚܕ ܡܢܕܝ ܐܢܝ ܥܒܕܝ، ܩܕ ܥܒܕܝ، ܣܒܒ ܐܢܐ ܣܗܡܐ ܙܘܕܐ ܡܢܝܗܝ ܝܠܗ ܦܘܠܚܢ̈ܐ ܕܐܝܕܬ̈ܐ ܕܥܒܕܝ ܠܗܝ. ܦܐ ܗܪ ܦܝܫܝ ܙܘܙ̈ܐ ܕܐܢܝ. ܐܢ ܒܣܡܐ ܠܗ، ܐܢ ܐܢܝ ܒܟܝܦܐ ܕܓܢܗ ܒܬ ܗܘܐ ܚܕ ܨܢܕܘܩܐ ܬܡܐ ܐܘ ܕܚܕ ܥܒܕ ܠܗ فايدة ܪܒܐ ܕܪ ܓܘܝܗܝ ܒܟܝܦܐ ܕܝܗ، ܠܐ ܕܪ ܓܘܝܗܝ ܠܐ. ܦܐ ܡܢܝܗܝ ܩܘܕܡܐ ܡܢܕܪܫ ܝܗܒܐ ܠܢ ܪܙܐ، ܡܢ ܒܬܪ ܪܙܐ ܚܕ ܡܐܟܘܠܬܐ، ܘܡܢ ܒܬܪ ܡܐܟܘܠܬܐ ܡܢܕܪܫ ܝܗܒܐ ܠܢ ܫܘܫܛ̈ܐ ܦܪ̈ܝܫܐ ܦܪ̈ܝܫܐ، ܘܡܢܝܗܝ ܝܗܒܚ ܫܘܟܢ̈ܐ ܩܐ ܕܐܢ ܐܢܫ̈ܐ ܕܝܠܗ ܓܒܝܪ̈ܐ 50 ܫܢ̈ܐ. ܝܥܢܝ ܕܝܠܗ ܡܛܝܐ ܠ50 ܫܢ̈ܐ، ܩܡܘ؟ ܠܐܝܩܪܐ ܕܝܗܝ ܕܝܠܗ ܚܡܝܐ ܙܘܘܚܐ ܕܝܗܝ، ܕܒܚܙܝܐ ܝܬܘܢ ܕܝܗ ܕܘܙܘܬܐ ܪܒܐ مشاكل ܒܗܘܝܐ ܠܢ ܐܚܢܝ ܩܨܬ ܙܘܘܚܐ ܕܓܒܪܐ ܕܒܟܬܐ ܘܓܘܪܐ ܪܒܐ ܪܒܐ ܙܝܕ ܠܗܝ. ܦܐ ܐܚܢܝ ܡܐ ܒܬ ܥܒܕܚ؟ ܐܚܢܝ ܥܕܬܐ ܕܘܙܘܬܐ ܝܘܚ ܕܪܩܘܒܠ ܫܒܩܬܐ ܕܝܠܗ ܒܫܒܩܐ ܐܘܚܕܕܐ، ܐܝܢܐ ܐܚܢܝ ܠܕܐܝ ܡܐ ܥܒܕܚ؟ ܫܢܬܢܐܝܬ ܝܗܒܚ هدية ܩܐ ܕܐܢ ܐܢܫ̈ܐ ܕܝܠܗ ܡܛܝܐ 50 ܫܢ̈ܐ ܕܝܠܗ ܡܝܘܩܪܐ ܠܗ ܐܘ ܙܘܘܚܐ ܕܝܗ ܕܝܠܗ ܙܘܝܚܐ، ܚܕ ܡܢܕܝ ܡܝܘܩܪܐ ܟܣܠܢ ܕܝܠܗ ܦܝܫܐ ܚܕ ܓܢܐ ܚܕ ܦܓܪܐ ܚܕ ܪܘܚܐ ܠܐ ܒܪܝܐ ܕܦܪܫܝ ܡܘܚܕܕܐ. ܦܐ ܒܣܝܡܐ ܪܒܐ ܡܢܕܪܫ، ܩܘܒܠܛܝܒܘܬܐ ܠܟܠܘܟܘܢ. ܗܘܝ ܒܣܝܡܐ ܪܒܐ ܟܠ ܐܦܣܩܘܦܐ ܦܝܠܝܦܘܣ ܕܘܝܕ ܠܐܗܐ ܡܡܛܝܡܢܐ. ܚܕ ܡܢܝܗܝ ܟܕ ܚܙܐ ܠܗ ܕܦܝܫܠܗ ܕܟܝܐ، ܕܥܪܗ ܫܒܘܚܐ ܠܐܠܗܐ ܒܩܠܐ ܪܡܐ. ܠܘܩܐ 15:17. ܗܕܝܐ ܒܬ ܗܘܚ ܥܡ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܝ ܐܠܗܐ، ܒܬ ܡܩܪܒܝ ܩܬܢ ܣܘܓܝܬܐ ܕܫܡܐ نعظمك بالمدائح. ܡܫܦܟ ܢܘܪܐ ܕܫܡܝܘܟ، ܩܘܡ ܩܕ